መርሐባ ብኩም እት ቃበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ርኢስ ኢሰያስ አፈወርቂ ዲብ ኬንያ ለወደያ ዝያረት ሽቅል እንደ አትመመ አቅባላ። ሙዲር መዲነት ከረን ምስል መስኡሊን መአሰሳት ተጃረት ሀድገ። ዲብ ምዴርየት ሻምብቆ ደዋይሕ ኮቶብያ ራህያ ሐዳስ በኔት። ፊሊፒንስ ወአውስትራልያ ስትራቴጂያይ እትፋቃት ፋርማያ። አፍጋኒስታን ወፓኪስታን ለለአትራክበን ሕዱድ ዳብአያ። ዮም ዲብ ቺሌ 6.4 ሬክተር ህንቀጥቀጥ ምድር ክምሰል ጀራ ተሐበረ። አስክ እለ ለትቀደመ አርእስ ለአክባር ቱ ለዐለ፣ አዜ እት ተፋሲል ለአክባር። ርኢስ ኢሰያስ ዲብ ኬንያ ለወደያ ዝያረት ሽቅል እንደ አትመመ አቅበላ። ተፋሲል ናይ እሊ ከበር ምን አድም ሳልሕ አብ ሐሪሽ። ርኢስ ኢሰያስ አፈወርቂ፣ ርኢስ ዊልያም ሩቶ እበ ወደየ እግሉ ዐዙመት ዲብ ኬንያ ለወደየ ዝያረት ሽቅል እንደ አትመመ፣ ዮም ሳዐት 10 ምን ገጽ አስቡሕ ዐዱ አቅበላ። ርኢስ ኢሰያስ ምን 4 ሰብተምበር ዲብ ናይሮቢ እተ ጸንሐ ዲቡ ወቅት፣ እብ መዓወነት እትሓድ አፍሪቅያ ወሕኩመት ኬንያ ዲበ ትነዘመ ዝያድ 20 ሜርሐት ድወል አፍሪቅያ፣ ክምሰልሁመ ናይ መነዘመት መጅልስ ቅራን ወእትሓድ አፍሪቅያ ለብእቶም መስኡሊን ቃረት አፍሪቅያ ወናይ መንጠቀት ወእዲነ መስኡሊን መነዘማት ወመአሰሳት ለሻረከው ዲቡ ወዐለ ሓለት ጀው አፍሪቅያ እቱ እንደ ሻረከ፣ አስባብ ተቅይራት ሓለት ጀው ዲብ አፍሪቅያ ወክብድት መደረቱ፣ ክምሰልሁመ ዲብ ጋብሆት ለዛሂረት ተቅይራት ተየልል ሓለት ጀው መብዳእ ወረአይ ኤረትርያ ለትወዴሕ ከሊመት አስምዐ። ርኢስ ኢሰያስ አፈወርቂ ዲበ ህግያሁ ክቡድ ተሐድያት መትባዳል ሓለት ጀው እግል ጋብሆት፣ አፍሪቅያ በደል አስክ አከይ አፍዓል ለአትዋለ ሰዳይት ተአኖኬ ወላዋሽ እደይ እግሉ አርደት ተአጠፌሕ፣ አርዛቃ እንደ አትሐሶሴት ወሐንፈለት መዋልየይት በራምጅ ዐማረ ኖሰ እግል ትግባእ ትፋና። መጥመጦርለ ወዐለ ርኢስ ኢሰያስ አፈወርቂ ወርኢስ ጅምሁርየት ኬንያ ዊልያም ሩቶ ዲብ ዮም 7 ሰብተምበር ዲብ ዴዋን ሕኩመት እተ ወደዋ ወእግል ሳዐት ለአተላሌት ህድግ፣ ዲብ አተረዶት ምስንዮት ክልኢተን ለድወል ወአሀምየት ሕበር ለቦም ጋራት መንጠቀት ወእዲነ ሀድገው። እምበል እሊመ፣ ርኢስ ኢሰያስ አፈወርቂ ዲብ ዮም 6 ሰብተምበር ምስል መስኡል በራምጅ ዐማር መነዘመት መጅልስ ቅራን ሚስተር ሽታይነር፣ ርኢስ ወመስኡል ልጅነት ተንፊዝየት ሙደራእ ባንከት አፍሪ ኤግዚም ዶክቶር በነዲክት ኦኬ፣ ክምሰልሁመ ምስል ጌምያይት አምን ወጣቀት ርኢስ ኬንያ ሞኒካ ጁማ እንደ ትዋጅሀ፣ ዲብ ለትፈናተ መጃላት ለአተንከበት ህድግ ወዳ። እትለ ዝያረት ወዚር ካርጅየት አሰይድ ዑስማን ሳልሕ ምስል ርኢስ ኢሰያስ አፈወርቂ ሱፉር ዐለ። ሙዲር መዲነት ከረን አሰይድ ረዘነ አርአያ ምስል መስኡሊን ናይ ለትፈናተያ መአሰሳት ተጃረት ዲብ መጃላት ዐማር፣ እቅትሳድ፣ መሐበራይ ወአምን ሀድገ። እት ዮም 6 ሴፕተምበር እት ለገብአ ህድግ፣ አሰይድ ረዘነ ፈዛዐት ወመትነዛም ለእግዳ ቅወት ፈዓልየት ለልትኤተን በራምጅ ክምሰል ቱ ሐቆለ ሐበረ፣ ወራታት ሕፍዘት ማይ ወትርበት፣ ሸቲል፣ ነዳፈት መዲነት ወብዕድ ወራታት ዐማር እግል አተረዶት መሻረከቶም እግል ልወቅሎ ተሐሰበ። አሰይድ ረዘነ እንደ አትለ፣ አዋልድ አንሳት ዲብ ዐግሎ ተዕሊም እግል ልሻርከ ወአስክ ለትወቀለት ደረጀት እግል ልብጽሓ እግል ልትናየታ ወዶር ዓኢላት ወምጅተማዕ ምህም ክምሰልቱ ሐቆለ ሐበረ፣ እብ ድዋር ድዋሩ ለልትርአ ህመለ ወኢመትሐሳር ፈዛዐት ሐል እግል ልርከብ ክምሰልሁመ፣ እብ ቃኑን ለትከረዐ ፌስታላት ወአትነኖት ሰጃይር ዲብ አካናት ሸዐብ እግል ልሸነክ ትፋና። ደራይብ ሕኩመት ለኢተርፍ ምዴን ክምቱ እንደ ፈሀመ፣ ናይ ሰነት ደራይብ አርድ ወእንሱስ ዲብ ወቅቱ እግል ልደፋዕ እንደ ትፋነ ህዬ፣ ሕልፍ ሕልፍ እንደ ቤለ፣ እብ ሸባብ ለልትርኤ አፍዓል እኩይ መታብዐት ወጂበት ወተስሒሕ እግል ትግበእ ዲቡ ትፋነ። ዲብ ደንጎበ መሻርከት ዲብ ወክድ ላሊ ለገብእ አስረቶት ዕጨይ መክርዕ እግል ልግበእ ዲቡ፣ በረ ምን ቃኑን ላቱ ተጃረት እግል ራቀቦት ለትከሰሳ ጀህት እብ ሕስር እግል ልትሸቀ ዲቡ፣ በረ ምን ቃኑን ላቱ ዐረባት ለአግደ ብቆት ናይ መካይን ገብእ ሰበት ሀለ፣ ሕስር እግል ልትሀየበን ለልብል አራእ ወፊናታት ቀደመው። ዲብ ምዴርየት ሻምብቆ እዳረት ደዋይሕ ከቶብያ ለጸንሐ መሕገዝ ማይ ጽሩይ ወንዋይ ለሰተ ምኑ እግል ረህዮት ረህያ ሐዳስ ትበኔት ከህሌት። ለእብ መዓወነት ጀብሀት ምውዳቅ ጸሓይ ወእዳረት አቅሊም ጋሽ ባርካ ለትበኔት 8 ምትር መትወቃል ለበ ረሀየ፣ 127 እልፍ ምትር መክዓብ ማይ እግል ትጽበጥ መቅደረት ክምሰል በ ወራታት ብንየታ ለመርሕ ኢንጂነር ፍስሐ ፍቃዱ ሐበረ። ዲብለ ሽቅል ለሻረከው አንፋር ቅዋት ድፋዕ እብ ጀሀቶም፣ ዲብለ ድዋራት ለህለያ ውሕዳት ጀብሀት ምውዳቅ ጸሓይ መናፍዕት ወሐዞትላ በርናምጅ እንደ ፈሀመያ፣ ለሽቅል እግል ልትዐወት ምነን ለልትጠለብ ክምሰል ወዲ አፍሀመው። ሙዲር እዳረት ደዋይሕ ኮቶብየ አሰይድ ዑስማን ካሌብ፣ ደማነት ለቡ ዔማት ማይ ጥሩይ ሰበት ይዐለ፣ ስካን አካን ረያም እንደ ጌሰው ደማነቱ ለኢተአከደ ማይ ሰቱ ክም ጸንሐው ሐቆለ ሐበረ፣ ፈድለ መዓወነት ጀብሀት ምውዳቅ ጸሓይ ወእዳረት አቅሊም ጋሽ ባርከ ለነስአተ መባድረት መሕገዞም ክምሰል ትርሄ ለቡ ደማነት ሸርሐ። ዲብ ደንጎበ ሙዲር ምዴርየት ሻምብቆ ሰይድ ካሕሳይ አስራት እት ለሐለፈ ልእከት፣ ዲብ ብኔትለ ረህያ ለትርኤት መዓወነት ዴሽ ወሸዐብ ሐቆለ ሐመደ፣ ስካን ለሐለፈው መሻክል እንደ ፈሀመው፣ አተላልዮታ ዳምን እግል ልግበእ ፈዝዓት እግል ልሽቀው ሐስያት እግል ልትካረር ተሐሰበ። ዲብ ለትፈናተ መዳይን አውስትራልያ ለነብሮ ኤሪትሪን፣ ሄለል ሴፕተምበር ዝክረት 62ይት ሰነት ኢነት መትአንባት ንዳል ሸዐብ ኤሪትርያ እብ ነያረት ዐየደው። ዲብ መዲነት መልበርን እትለ ገብአ ዒድ፣ መስኡል መሕበር ጃልየት ኤሪትሪን ዲብ ቪክቶርያ አሰይድ ኪዳነ ግንቦት ወዓም ቃንስል ኤሪትርያ ዲብ አውስትራልያ አሰይድ መሐሪ ተኸስቴ፣ ሐሽመትለ አምዕል ወዲብ ተእሪክ ንዳል ሸዐብ ኤሪትርያ ለባ ምዕራፍ ለሸርሕ ህግየ አስመዐው። ህቶም እብ ተውሳክ መዋጥኒን መትነዛሞም እንደ አስበተው ወእተሓዶም እንደ አተረደው አበርካቶም ዲብ በራምጅ ወጠን እግል ልወቅሎ አትፋቀደው። ዲብለ መናሰበት ለሻረከው ኤሪትርይን መጋብሀቶም እግል ለአደቅቦ ዱልያም ክምሰልቶም አፍሀመው ከህለው። ለዒድ እብ ዕፌ ዓዳት ናይር ክም ዐለ ምነ ባካት ለበጽሐተን ሐብሬ አፍሀመት። ዲብ ምዴርየት ገሉጅ ሕማም መላርየት ወለልአተልያ መደረት ምስል ሸዐብ እብ መትዓዋን ለትፈናተ በራምጅ ልትፈዓል ክምሰል ሀለ፣ በዐል መቅደረት ዓፍየት ሙጅተማዕ አሰይድ ምክኤል ገብረሂወት ሐበረ። ምዴርየት ገሉጅ ምን መላርየት ለቡ ድዋራት ጋሽ ባርካ ሰበት ቱ፣ ከረም ቀደም ተአቴ ወራታት ርሒብ ክምሰል ሰርገለ፣ ዲብ ሽብህ መዲነት ገሉጅ ደሬሳ፣ ገርገፍ ወገርሰት ህይ እብ ፍንቱይ ድድ ሐናኒት ደዋ ክምሰል ትረሽረሸ ለሐበረ አሰይድ ምክኤል፣ ዲብ 10 እዳራት ደዋይሕ ዲብ አብሳራት ዳፍዖት ወእግቡይ ሳረዮት ሐማይም ለረከዘ መሓደራት ክምሰል ተህየበ አፍሀመ። ዲብ 16 እዳራት ደዋይሕ ለህለው 46 ወካይል ዓድ ድገ ወመድረሰት ሴድየት ነርስ ባረንቱ ለደርሰው ሐካይም አጋር እትሊ መጃል እሊ ፍገሪት ዐባይ ወዱ ክም ህለው እንደ ሐበረ፣ ምስል ሐልፈ ሰነት መትማጣወሮት ዛህረት ሕማም መላርየት ክምሰል ሀጎጋ፣ ለሔሰት ፍገሪት እግል ትሰጀል ህዬ ሙጅተማዕ ኩሉ አብሳራት ዳፍዖት እብ ዋጅብ እግል ልታባዕ ወሰነት ታመት ለሙስየት እግል ልትነፋዕ ተሐሰበ። መስኡል ክድመት ዓፍየት ምዴርየት ገሉጅ ነርስ ጊላይ ሞሳዝጊ እብ ጀህቱ፣ ነዳፈት ድዋር አሳሲ ገበይ ዳፍዖት ሕማም መላርየት ሰበት ቱ፣ ሸዐብ ድዋሩ እብ ትሉሉይ እግል ልእንድፍ ወሐናኒት ለልትፋረ ዲቡ እግል ልድፈን አትፋቀደ። አንፋር ለትፋናያት መአሰሳት ምን 5 እስክ 8 ለሴፕተምበር እብለ ነስአው መባደረት ጽበጥ ወጠንያይ ደም ባንከት ደም እግል ረዘቆት 205 ዐሺነት ደም ትባርዐው። ዲብለ ተሐበረ አምዕል አንፋር ከዳማት ስጅን ወተእዲብ 51 ዐሺነት፣ አንፋር ወኪል ደሓን ወጠን 65 ዐሺነት፣ አንፋር ብናእ ባድሜ 63 ዐሺነት፣ አንፋር መሕበር ወጠን ሸባባት ወደረሰ ኤሪትርያ ምዴርየት አርበዕት አስመራ 26 ዐሺነት ደም ክምሰል ትባርዐው ምን ወጠንያይት ባንከት ደም ለትረከበ ሐብሬ ወደሐ። አንፋር መሕበር ወጠን ሸባባት ወደረሰ ኤሪትርያ ምዴርየት አርበዕት አስመረ፣ እት ዮም 8 ሴፕተምበር እብ መናሰበት እድንያይት አምዕል ሸባብ ለወደው በርናምጅ መትበረዖት ደም፣ እብ ደረጀት ምዴርየት ሳልስ መረቱ ገብእ ለሀለ ክምሰልቱ እሙር ሀለ። እሊ ክእነ ዲብ እንቱ፣ እብ ለትፈናተ አስባብ ደም እግል ልትበረዖ ለኢቀድረው አንፋር፣ ዲብ ሐረት ወጠንያይት ባንከት ደም ወራታት ነዳፈት ክምሰል ሰርገለው ወኪል ኤሪና ሐበረ። ዲብ ወጠንያይት ባንከት ደም መስኡል ክዳማት መትበረዖት ደም ነርስ መሐሪ አብርሃም፣ ዲብ ኤሪትርያ መትበረዖት ደም ክም ዓዳት ዲብ ሳብቅ ሰበት ማጽአ ለለአፈሬሕ ክምሰልቱ ሐቆለ ሐበረ፣ መአሰሳት ብዕዳትመ እላ ለትሸብህ መባደረት እግል ልንሰአ ትፋነ። ምዴርየት ግንዳዕ፣ ስካን 17 እዳረት ደዋይሕ ምዴርየት ግንዳዕ ትርበት ወማይ እግል ሕፍዘት ወራታት ኬዋ ሰርግሎ ክምሰል ህለው ወኪል ኤሪና ሐበረ። ለወራታት ክፋል ናይላ እት ክል ሰነት እብ ኬዋ ለልሰርገል ወራታት አስንዮት አክረት ወአሸረዐት ክምሰልሁመ ጸሪግ ዌረት ላቶም ዕጨይ በለት ለገንሕ ቱ። መሻረከት እት ለህበው ረአይ፣ ማይ ወትርበት እንዴ ልትሐፈዝ ድዋር፣ ረዘቆት ዕጨይ ወእተይ ሐርስ ሰበት ይሀለ፣ መትነዛሞም እንደ ደቀበው እብ ለትወቀለ ክምሰል ለአተላሉ ሸርሐው። ለሰብ መቅደረት ለአሻርክ ወራታት ካልኣይ ሸህሩ ጻብጥ ክምሰል ሀላ ለሐበረ በዐል መቅደረት ሕፍዘት ማይ ወትርበት አሰይድ ዑቅባዝጊ ፍስሃዬ፣ ሽቅየት ካናሌታት ዲብ ጽርግያ ረድምየት፣ አስንዮት መሽከፍ ወሓይዝ ወቀሪጭ በቲክ ዕጨይ ለከምክም ክምሰል ትወደሐ። ሓይሳም ምተቅብለትና አክባር ቀበት ዐድ ዲብ እሊ እንደ አትማምነ፣ አዜ ዲብ አክባር ካርጅ እግል ነዐዴክም ቱ። ፊሊፕንስ ወአውስትራልያ ስትራቴጂያይ መስንዮተን እግል ለአተርደ ለለቀድር እትፋቃት ፈርመያ። እለ እትፋቃት እለ ትባጽሐ ዲብ ፊሊፕንስ ዝያረት ወዴ ለአስማነ ርኢስ ውዘራእ አውስትራልያ አንቶኒ አልባዝ ዮም 8 ሴፕተምበር ምስል ርኢስ ፈርዲናንድ ማርኮስ ዲብ መዲነት ማኒላ ለወደዩ ህድግ ቱ። ክልኢተን ለደውለት ናይ አምን ወዐስከርየት ዕላቀተን እግል ለአተርደ ናይ ሕበር ተድሪብ ወናይ መትጋማይ ጀልሳት ንዙማት ሀለያ። እምበል እሊ፣ ፊሊፕንስ ወአውስትራልያ ዲብ ተዕሊም፣ ዓፍየት ወሓረቦት መትሐምራግ በህለት ሐምረጎት መትሐምራግ ሐለት ጀውመ ሕድ ክምሰል ሰድያ ሐበረያ። እሊ ክእነ ዲብ እንቱ፣ ዲብ ቀድየት ምልክየት በሐር ግብለት ቻይና ምስል ፊሊፕንስ ዕላቀተ ሕምርግት ለህሌት ጅምሁርየት ቻይና፣ እግል እትፋቃት ዐስከርየት ወአምን እብ ሕስር እግል ትታብዑ ክምሰል ቀድር ተሐበረ። ጅምሁርየት ቻይና ለዐበ ክፋል ናይ በሐረ ምልክየታ ክምሰልቱ ዲብ ተሐብር፣ ፊሊፕንስ፣ ቬትናም፣ ማሌዥያ ወብሩናይ ለልትረከበ ዲበን ድወል ብዕዳትመ ለበሐር ክምሰል ከስሰን ልትከሐደ። አፍጋኒስታን። ድወል ግዋር አፍጋኒስታን ወፓኪስታን እግለን ለለአትራክብ ክጡጥ አርድ እብ ሰበብ አምን ክምሰል ደብአያሁ ዔማታት አክባር ሐበረ። ለምስዳር እተ ሐልፈ ሰለስ ምዕል እት ፍንጌ ቅዋት አምን ናይ ክልኢተን ለደውለት እብለ ገብአ መትባዳል ዘብጥ ከሳር እት አዳም ሐቆለ ጀራቱ ለትነስአ። አፍጋኒስታን ወፓኪስታን እብሊ ሐዲስ ተጠውራት አምን ኖስ ኖሰን ልትሻከያ ክምሰል ዐለያ እሙር ህለ። ክልኢተን ለደውለት ዝያድ 2600 ኪሎ ሜትር ናይ ሕበር ሕዱድ ክምሰል በን ለለሐብር ተቅሪር፣ ለክጡጥ እምበላ ናይ ተጃረት ለቡ መናፍዐት ለእግደ ኢመፋህማት ናይ ክልኢተን ለደውለት ጋብእ ክምሰል ጸንሐ ለፍህሞ። እብላ ሕዱድ እንደ ጨልቀው ለአተው እርሃቢይን እብለ ወዱ ህጁማት አርወሐት ብዝሓም አንፋር ክምሰል በዴት ልትሐበር። ዲብ አክር ቺሌ፣ ናይ ዮም 8 ሴፕተምበር፣ በህለት ዮም 8 ሴፕተምበር ዲብ ጋድሞታት ምግባይ እንክር ቺሌ፣ 6.4 ሬክተር ሀንቀጥቀጢን ምድር ክምሰል ጀረ ተሐበረ። እብላ ጠቢዐታይ ብቆት ዲብ አርወሐት አዳም ለጀረ ከሳር ምንመ ኢህለ፣ ሽብህ ደማር ናይ ሙምተለካት ክምሰል ተለ ላኪን ተሐበረ። ለዲብ 46 ኪሎ ሜትር ቆሪነ ምድር ለጀሬት ብቆት፣ ዲብ ድዋራት ብዙሕ ቺሌ ክምሰል ትሳመዐት ተሐበረ። ሰብ መቅደረት ምድር ቺሌ፣ ግረለ ህንቀጥቀጢን ለተሌ ዝልዛልመ እግል ለህለ ሰበት ቀድር፣ ስካን እግል ልትሐፈዞ ተሐሰበው ከህለው። ቺሌ፣ እብ ብቆት ሀንቀጥቀጢን ምድር እብ መደጋጋም ዲብላ ልትአመር ጂኦግራፍያይ ድዋራት ክምሰል ትትረከብ ልትሐበር። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ ዲብ ኬንያ ለወደያ ዝያረት ሽቅል እንደ አትማመ አቅበለ። ሙዲር መዲነት ከረን ምስል መስኡሊን መአሰሳት ተጃረት ሀድገ። ዲብ ምዴርየት ሻምብቆ ደዋይሕ ኮቶብያ ረሀየ ሐዳስ በኔት። ፊሊፕንስ ወአውስትራልያ ስትራቴጂያይ እትፋቃት ፈርመያ። አፍጋኒስታን ወፓኪስታን ለለአትራክበን ሕዱድ ደብአያ። ዮም ዲብ ቺሌ 6.4 ሬክተር ሀንቀጥቀጢን ምድር ክምሰል ጀረ ተሐበረ። ከገድም ሓይሳም ሙተቅብላትና መታብዐትኩም ዲብ ነሐምድ፣ ለእግል ዮም እዱንያም ለዐልነ አክባር ቀበት ዐድ ወካርጅ ዲብ ልታም ሀለ።